ກ້າວເຂົ້າສູ່ວັນທີ 8 ກັນແລ້ວທຸກຄົນ ກັບການຊ່ວຍເຫຼືອເຈັດຊີວິດຕິດໃນຖ້ຳຢູ່ທີ່ເມືອງລາວ ເມືອງລ່ອງແຈ້ງ ແຂວງໄຊສົມບູນທຸກຄົນ. ພີ່ນ້ອງໄທລາວກອດຄໍກັນໄມ່ປ່ອຍ ເພື່ອຈະຊ່ວຍເຈັດຊີວິດກັບບ້ານໃຫ້ໄດ້ໂດຍເລັວທີ່ສຸດທຸກຄົນ. ວັນນີ້ກໍຍັງທຳການຄົ້ນຫາກັນນະທຸກຄົນ ຍັງບໍ່ຈົບ ເພາະວ່າພາລະກິດຄັ້ງນີ້ຄ່ອນຂ້າງທີ່ວ່າຈະຍາກແລ້ວທຸກຄົນ ເພາະວ່າສອງຄົນສຸດທ້າຍທີ່ຍັງຄົ້ນຫາບໍ່ເຈີນັ້ນ ຈະຢູ່ເລິກເຂົ້າໄປອີກປະມານ 30 ເມດ ຈາກຈຸດແລກທີ່ເຈີຫ້າຄົນທຳອິດ ຫ້າຄົນແລກທຳອິດນະທຸກຄົນ ແລະ ຈຸດທີ່ສອງຄົນຢູ່ນັ້ນ ຕາມຂໍ້ມູນຮູ້ມາວ່າຕ້ອງໄດ້ດຳນ້ຳໄປນະທຸກຄົນ 30 ເມດ. ອັນນີ້ຖືວ່າລຳບາກເລີຍນະ ເພາະວ່າທາງ ຫຼືວ່າຮູຖ້ຳທີ່ວ່າຈະດຳລອດໄປນັ້ນ ເລັກກວ່າເກົ່າ ເລັກລົງກວ່າເກົ່າຈາກຈຸດແລກທຸກຄົນ. ແລະ ຕອນນີ້ກໍບໍ່ລໍຊ້າທຸກຄົນ ດຽວເຮົາໄປດູຄລິບພ້ອມກັນວ່າຈະມີອະໄລເກີດຂຶ້ນ ແລະ ຈະທຳງານກັນຍັງໄງຕໍ່ ວາງແຜນກັນຍັງໄງຕໍ່ທຸກຄົນ. ດຽວເຮົາໄປຮັບຊົມຄລິບພ້ອມກັນໄປ. ທຸກຄົນ ພາບບັນຍາກາດລ່າສຸດທຸກຄົນ ເມື່ອທີມກູ້ໄພຕ້ອງການທີ່ຈະມີຖະໜົນເພື່ອຈະສ້າງຖະໜົນລ່າສຸດທຸກຄົນ ຖະໜົນໃໝ່ໆເລີຍ ທາງການລາວກໍໄດ້ຈັດການໃຫ້ເຄຍພູເຂົາທີ່ວ່າຢູ່ບົນຖ້ຳທຸກຄົນ ຢູ່ປາກຖ້ຳນະ ເພື່ອຈະອຳນວຍຄວາມສະດວກໃນການຂົນອຸປະກອນສິ່ງຂອງ ແລະ ກະລຳລຽງຄົນທີ່ວ່າອອກຈາກຖ້ຳນະ ຄົນທີ່ວ່າຕິດຖ້ຳ ໃຫ້ໄປເຖິງໂຮງພະຍາບານໄວທີ່ສຸດ. ທາງການລາວກໍບໍ່ໄດ້ລໍຊ້າທຸກຄົນ ປັບໃຫ້ທັນທີເລີຍ ເອົາລົດແມັກໂຄຂຶ້ນມາປັບສອງຄັນສາມຄັນນະທຸກຄົນ ແລ້ວກໍທຳຖະໜົນຂຶ້ນໄປ ສາມາດເອົາລົດມໍເຕີໄຊ ລົດຍົນຂຶ້ນໄດ້ຈຳເລີຍທຸກຄົນ ເພາະວ່າເປັນຄ້າຍໆກັບຖະໜົນຊົ່ວຄາວກ່ອນ ພໍແກ້ໄຂສະຖານະການໄປກ່ອນທຸກຄົນ. ເພາະວ່າກ່ອນໜ້ານັ້ນກໍມີການເດີນເທ້ານະ ເພາະວ່າເອົາລົດຂຶ້ນໄປບໍ່ໄດ້ທຸກຄົນ. ຕອນນີ້ກໍຖືວ່າເອົາລົດຂຶ້ນໄປໄດ້ສະບາຍເລີຍ ແລະ ສິ່ງທີ່ຕ້ອງການທີສອງກໍຄືກູ້ໄພເຂົາຢາກໄດ້ ເຂົາເອີ້ນນະ ຄ້າຍໆກັບອ່າງເກັບນ້ຳທີ່ວ່າດູດອອກມາຈາກຖ້ຳນະທຸກຄົນ. ທາງການລາວກໍບໍ່ໄດ້ລໍຊ້ານະ ຈັດໃຫ້ເລີຍທຸກຄົນ ທຸກຢ່າງແບບທັນວ່ອງໄວທັນໃຈແຮງນະ. ບ່າວພິມຂໍຊື່ນຊົມ ແລ້ວກໍຊົມເຊີຍຈິງໆນະ ແບບເຂົາເຄຍໃຫ້ລວດເລັວທັນໃຈເລີຍນະ ທຳອ່າງເກັບນ້ຳແບບເລັ່ງດ່ວນ ເພື່ອຈະດູດນ້ຳປະລິມານເຍອະມາກ. ຕອນນີ້ຢູ່ໃນຖ້ຳທຸກຄົນ ໃນລຸ່ມຖັດໄປນະທຸກຄົນ ຈາກຈຸດທີ່ວ່າເຈີຫ້າຄົນແລກທຸກຄົນ. ການວາງແຜນໃນຄັ້ງນີ້ທຸກຄົນ ການວາງແຜນຄັ້ງນີ້ບໍ່ແມ່ນທຳມະດາເລີຍທຸກຄົນນະ ຕ້ອງໄດ້ເສີມຫຼາຍໆຢ່າງ ແລະ ຕ້ອງໄດ້ປ່ຽນແຜນ ກໍຄືຕ້ອງເລັ່ງເອົາເຄື່ອງປ້ຳນ້ຳທຸກຄົນ ແບບນີ້ເລີຍ ເຄື່ອງປ້ຳນ້ຳເພື່ອຈະໄປສູບນ້ຳອອກຈາກຖ້ຳນະ. ເຂົາບອກວ່າຖ້າວ່າບໍ່ສູບຈະເຂົ້າໄປຊ່ວຍອີກຕື່ມສອງຄົນນີ້ລຳບາກ ແລະ ກໍຈະເອົາຄົນທີ່ຕິດຂ້າງໃນຫັ້ນ ຫ້າຄົນແລກຫັ້ນອອກມາຄ່ອນຂ້າງຈະຍາກນະ ເພາະວ່າມັນແຄບທຸກຄົນ. ຕ້ອງເລັ່ງດູດນ້ຳ ສູບນ້ຳອອກກ່ອນ ແລ້ວຈະສາມາດເດີນເທ້າໄດ້ເລີຍນະ. ແລະ ນີ້ກໍເປັນອີກຕື່ມຂ່າວໜຶ່ງທຸກຄົນ ຂ່າວດີກັນເລີຍລ່າສຸດນະ ອິນຟູລາວ ທີ່ວ່າທາງກູ້ໄພຈາກເມືອງໄທ ແລ້ວກໍທີມງານຈາກເມືອງລາວທຸກຄົນ ເຂົາຕ້ອງການເຄື່ອງປັ່ນໄຟຂະໜາດໃຫຍ່ແບບນີ້ ແລ້ວກໍແຮງໆແບບນີ້ນະທຸກຄົນ. ຕ້ອງການອະໄລກໍຈັດໃຫ້ເລີຍ. ນີ້ຄືສິ່ງທີ່ທາງຝັ່ງລາວຈັດໃຫ້ທີມງານກູ້ໄພຈາກເມືອງໄທທຸກຄົນ. ເຄື່ອງປັ່ນໄຟນີ້ກໍລາຄາ ໂອ້ໂຫ ທຸກຄົນ 99 ລ້ານ 9 ແສນກີບ ກໍປະມານເກືອບ 200,000 ບາດນະທຸກຄົນ. ນີ້ຄືສິ່ງທີ່ໄດ້ຈັດລ່າສຸດທຸກຄົນ ແລ້ວກໍຂົນໄປຂຶ້ນເຖິງໜ້າຖ້ຳກັນແລ້ວ. ຄ່ຳຄືນນີ້ກໍຈະໄດ້ໃຊ້ໄຟ ແລ້ວກໍປັ່ນໄຟກັນເຕັມທີ່ ນີ້ທຸກຄົນ. ອັນນີ້ກໍເປັນສິ່ງທີ່ວ່າເກີດຂຶ້ນລ່າສຸດໃນວັນນີ້ທຸກຄົນ ກໍຄືມີກູ້ໄພຜູ້ຍິງທ່ານໜຶ່ງນະ ຈາກເມືອງໄທທຸກຄົນ ເຂົາກໍໄດ້ໄປພູດຄຸຍກັບຄອບຄົວຜູ້ທີ່ວ່າຕິດຂ້າງໃນທຸກຄົນ ພ້ອມກັບພີ່ເກັ່ງທຸກຄົນ. ພາບນີ້ແຫຼະທຸກຄົນ ບ່າວພິມດູໄປກໍນ້ຳຕາໄຫຼໄປ. ຄອບຄົວຂອງຄົນຕິດໃນຖ້ຳກາບຂອບຄຸນພີ່ເກັ່ງນະ ພີ່ເກັ່ງກາດທີ່ເປັນຫົວໜ້າສະມາຄົມກູ້ໄພໃນຊຸດນີ້ທຸກຄົນ ເຂົ້າມາກາບທັງນ້ຳຕາ ຂອບຄຸນຫຼາຍໆທີ່ຊ່ວຍຄົນທີ່ວ່າເປັນຄອບຄົວ ຄົນຮັກຄົນແພງນະທຸກຄົນ ຢູ່ໃນຖ້ຳນະທຸກຄົນ. ສັງເກດຄົນນຸ່ງເສື້ອສີບົວກໍຈັບມືຄົນເກັ່ງບໍ່ປ່ອຍເລີຍນະທຸກຄົນ. ນີ້ຄືນ້ຳຕາແຫ່ງຄວາມດີໃຈ. ຂອບຄຸນປະເທດໄທ ຂອບຄຸນອາສາປະເທດໄທ ກູ້ໄພປະເທດໄທທີ່ມາຊ່ວຍທຸກຄົນ. ແລະ ນີ້ກໍເປັນຂ່າວດີທຸກຄົນ ນີ້ກໍສົ່ງຕົງມາຈາກເມືອງໄທເລີຍ ກັບເຄື່ອງປ້ຳນ້ຳ ອຸປະກອນໄຮເທັກລຸ້ນໃໝ່ ເພື່ອຈະມາເສີມໃນການປ້ຳນ້ຳ ດູດນ້ຳອອກຈາກຖ້ຳໃຫ້ໄດ້ເລັວທີ່ສຸດທຸກຄົນ. ກໍຄືຕ້ອງທຳການປ່ຽນແຜນໃໝ່ໝົດນະ ຕາມທີ່ບ່າວພິມໄປອ່ານຂໍ້ມູນມາທຸກຄົນ ເຂົາບອກວ່າຈະຕ້ອງເລັ່ງສູບນ້ຳຊະກ່ອນ ເພາະວ່າໄດ້ຍິນຂ່າວວ່າຈະມີພາຍຸລູກໃໝ່ມາແລ້ວທຸກຄົນ. ຕອນນີ້ກໍຕ້ອງໄດ້ເລັ່ງເອົາໃຈຊ່ວຍທຸກຄົນ. ນອກຈາກນັ້ນນະທຸກຄົນ ກໍມີພໍ່ຄົວແມ່ຄົວ ຊາວບ້ານ ແລ້ວກໍພີ່ນ້ອງຊາວລາວຊ່ວຍກັນທຳອາຫານນະ ສົ່ງຂອງກິນຂອງໃຊ້ໄປໃຫ້ເຫຼົ່າກູ້ໄພຄົນເກັ່ງຂອງພວກເຮົາທີ່ວ່າປະຈຳຢູ່ໜ້າຖ້ຳທຸກຄົນ. ອັນນີ້ກໍມີທີມກູ້ໄພຈາກເມືອງລາວນະ ໄປທຳອາຫານອະລ່ອຍໆ ເຖິງໜ້າຖ້ຳປາກຖ້ຳກັນເລີຍທຸກຄົນ. ທຸກສິ່ງທຸກຢ່າງຕອນນີ້ກໍຖືວ່າອຳນວຍຄວາມສະດວກໄດ້ເຍອະມາກທຸກຄົນນະ ຖືວ່າເກືອບ 100% ແລ້ວທຸກຄົນ. ແລະນີ້ກໍເປັນໂພສລ່າສຸດຂອງຄຸນເກັ່ງທຸກຄົນ. ເຂົາບອກວ່າຕອນນີ້ກໍໄດ້ມີທີມດຳນ້ຳທີ່ວ່າເປັນຜູ້ຊ່ຽວຊານໂດຍສະເພາະນະທຸກຄົນ ຈາກຫຼາຍປະເທດກັນເລີຍ ທີ່ວ່າເຂົາເປັນຜູ້ຊ່ຽວຊານຈາກການດຳນ້ຳໃນຖ້ຳທີ່ເປັນຊ່ອງແຄບນະທຸກຄົນ ຊ່ອງແຄບ ກໍຄືວ່າຈະມາຈາກປະເທດຍີ່ປຸ່ນໜຶ່ງທ່ານ ແລ້ວກໍຝຣັ່ງເສດໜຶ່ງທ່ານ ອິນໂດເນເຊຍໜຶ່ງທ່ານ ແລະໄທອີກຕື່ມໜຶ່ງທ່ານ ລວມນັກດຳນ້ຳ ຜູ້ຊ່ຽວຊານການດຳນ້ຳໃນຖ້ຳ ພາລະກິດຄັ້ງນີ້ທັງໝົດກໍຄືເຈັດຄົນ. ແລະມື້ນີ້ກໍມີຂ່າວດີທຸກຄົນ ກໍຄືມີນັກດຳນ້ຳຈາກມາເລເຊຍນະທຸກຄົນ ເພິ່ນເດີນທາງມາເຖິງແລ້ວນີ້ ເສື້ອສີເຫຼືອງນີ້ເລີຍທຸກຄົນ. ນີ້ກໍເປັນຜູ້ຊ່ຽວຊານດຳນ້ຳໃນຖ້ຳທີ່ວ່າເປັນຊ່ອງແຄບໂດຍສະເພາະທຸກຄົນ. ຫວັງວ່າ ພຸ່ງນີ້ ຫຼືວ່າວັນຕໍ່ໄປ ອາດຈະໄດ້ຍິນຂ່າວດີນະທຸກຄົນ ກັບສອງຄົນສຸດທ້າຍທີ່ຈະຄົ້ນພົບນະທຸກຄົນ. ຂໍໃຫ້ພົບແລ້ວກໍເຈີໄວໆທຸກຄົນ. ສິ່ງທີ່ຫຼາຍຄົນກຳລັງເບິ່ງຈັບຕາມອງຕອນນີ້ທຸກຄົນ ກັບຄວາມສາມັກຄີ ຄວາມຮັກ ການທຳງານຮ່ວມກັນຂອງພີ່ນ້ອງໄທລາວເຮົາ ຈັບມືກັນບໍ່ປ່ອຍ ກອດຄໍກັນບໍ່ປ່ອຍທຸກຄົນ ເພື່ອຈະຊ່ອຍເຈັດຊີວິດກັບບ້ານໃຫ້ໄດ້ເລັວທີ່ສຸດ. ເພາະວ່າຕອນນີ້ກະຍິ່ງນັບວັນກະຍິ່ງກົວເລື່ອງຂອງນ້ຳນະທຸກຄົນ ແລ້ວກໍສະພາບທີ່ວ່າຢູ່ດ້ານໃນຂອງຄົນທີ່ວ່າຕິດຫັ້ນນະທຸກຄົນ. ທຸກຄົນ ຄລິບລ່າສຸດທຸກຄົນນະ ພີ່ປອນເຂົາກະໄດ້ອັບລົງແລ້ວວ່າ ຕອນນີ້ກິນເຂົ້າສາມັກຄີກັບນ້ອງໆຄົນລາວທີ່ວ່າໄປຊ່ວຍຂົນອຸປະກອນ ຂົນຖັງອອກຊີເຈນ ລາກສາຍໄຟ ລາກເຊືອກ ຂົນທຸກຢ່າງລົງໄປໃນຖ້ຳຊ່ວຍ. ເຊິ່ງວ່ານ້ອງໆທີ່ວ່ານັ່ງກິນນີ້ກະມີຄົນລາວນະ ຄົນປະມານສອງຄົນແຫຼະ. ຄຸນປອນເຂົາກະອາລົມດີແຮງນະ ພູດຄຸຍເປັນກັນເອງສຸດໆ ທຸກຄົນ ເປັນທີ່ຮັກຂອງຄົນລາວມາກ. ຕອນນີ້ຄືວ່າທຸກຄົນກາຍເປັນຮີໂຣຂອງຊາວລາວໄປແລ້ວນະ ກັບທີມກູ້ໄພຈາກປະເທດໄທ ແລ້ວກໍທີມນັກດຳນ້ຳ ກໍຄືຄຸນອັນນາ ມິໂກນະທຸກຄົນ ພ້ອມກັບຄຸນເບັນ ພີ່ເບັນທີ່ວ່າເປັນນັກດຳນ້ຳຈາກເມືອງໄທ ທຸກຄົນເປັນຮີໂຣໄປແລ້ວ. ເຊິ່ງວ່າຄົນທີ່ນັ່ງຢູ່ດ້ານຂ້າງຄຸນປອນທຸກຄົນ ທີ່ວ່າໃສ່ໄຟສາຍຢູ່ຫົວນະທຸກຄົນ ເຫັນບໍ່ ສີສົ້ມນັ້ນນະ ເຫັນແວບໆ ໃຜກໍເພິ່ງຮູ້ທຸກຄົນ ອຶ້ງມາກ ບ່າວພິມກໍເພິ່ງຮູ້ວ່າ ນ້ອງຄົນນີ້ທຸກຄົນ ທີ່ເປັນຊາວລາວທີ່ເຂົ້າມາຊ່ວຍຕັ້ງແຕ່ວັນແລກຫັ້ນນະ. ນີ້ຄຸນປອນມອງໜ້າທຸກຄົນ ນີ້ຄືພໍ່ຂອງເຂົາທຸກຄົນ ຕິດຢູ່ໃນຖ້ຳດ້ວຍ ແລ້ວກໍເປັນໜຶ່ງໃນຫ້າທີ່ວ່າເຈີມື້ວານນີ້ທຸກຄົນ ຖືວ່າໂຊກດີມາກ. ທຸກຄົນຈຳຄລິບໄດ້ບໍ່ ມື້ວານນີ້ບ່າວພິມກໍເອົາໃຫ້ດູນະ ກໍຄືທີມກູ້ໄພຈາກເມືອງໄທມາໂອບກອດ ເພາະວ່ານ້ອງດີໃຈແຮງທີ່ວ່າເຈີພໍ່ຕົວເອງຢູ່ໃນຖ້ຳແລ້ວ. ເຂົາຈຳໄດ້ແມ່ນເລີຍວ່ານີ້ຄືພໍ່ຂອງເຂົານະທຸກຄົນ. ນີ້ກິນເຂົ້າທຸກຄົນ ເຂົ້າມື້ນີ້ກໍເປັນມື້ທີ່ວ່າແຊບທີ່ສຸດ ອະລ່ອຍທີ່ສຸດ ເພາະວ່າກິນເຂົ້າຢູ່ໃນຖ້ຳ ແລ້ວກໍທຳງານເໜື່ອຍໆ ກິນເຂົ້າສາມັກຄີກັບອ້າຍນ້ອງລາວນີ້ທຸກຄົນ. ນີ້ກໍຄົນໃນພື້ນທີ່ນະ ເປັນຊາວລາວທຸກຄົນ ເຂົາກໍ ໂອ້ ດີໃຈແຮງທີ່ໄດ້ຮ່ວມງານກັບທີມງານມືອາຊີບເກັ່ງໆແບບນີ້ຈາກປະເທດໄທ. ກິນເຂົ້ານຳກັນກໍເປັນອາຫານງ່າຍໆທຸກຄົນ ປາກະປ໋ອງ ແລ້ວກໍໜ້າຈະມີເນື້ອທອດ ມີປາທອດປະມານນີ້ແຫຼະ ກັບນ້ຳພິກ ຈິ້ມກັບເຂົ້າໜຽວທຸກຄົນ. ມາດູການທຳງານດ້ານໃນທຸກຄົນ ຄວາມຫຍຸ້ງຍາກລຳບາກນະ ມັນບໍ່ແມ່ນງ່າຍໆ ພີ່ນ້ອງເອີຍ. ບ່າວພິມເຫັນແລ້ວກໍເຫັນໃຈແຮງນະ ຍອມຮັບວ່າໃຈເກີນຮ້ອຍ ເກີນພັນ ເກີນລ້ານຈິງໆ. ທີມກູ້ໄພຈາກປະເທດໄທທີ່ເຂົາມຸດຊ່ອງແຄບໆແບບນີ້ເລີຍທຸກຄົນ. ອັນນີ້ເປັນຊ່ອງທີ່ວ່າຄົ້ນຫາເຈີຫ້າຄົນແລກນະທຸກຄົນ ມື້ວານນີ້ເປັນຊ່ອງຂະໜາດນີ້ເລີຍ. ແລ້ວເຂົາກໍດຶງຕົວເອງລອດໄປຕາມຊ່ອງແຄບໆນີ້ນະ ປ່ຽນກັນລອດໄປລອດມາທຸກຄົນ. ນີ້ ມຸດໄປ ຂ້າມນ້ຳໄປຝັ່ງນັ້ນນະທຸກຄົນ. ນີ້ ໂຜ່ຫົວອອກມາ ເພາະວ່າຈຸດທີ່ໄປແຕ່ລະຈຸດມັນກໍຈະມີນ້ຳຂັງເປັນບ່ອນເປັນບ່ອນເປັນຈຸດໄປທຸກຄົນນະ. ມຸດໆ ແລ້ວກໍລອດໆ ມຸດໆ ລອດໆ ສະຫຼັບກັນແບບນີ້ແຫຼະ ຫຼາຍຮ້ອຍເມດນະ. ເຂົາກໍບອກວ່າ ໃຜວ່າຈະໄມ່ເໜື່ອຍ ຢາກຈະໃຫ້ມາລອງດູນະ. ເຂົາພູດແບບຫຼິ້ນໆນະທຸກຄົນ ເພາະວ່າມັນໄດ້ຄານໄດ້ເລື່ອຍໄປແບບນີ້ເລີຍຕະຫຼອດທາງ ເພາະວ່າມັນຢືນບໍ່ໄດ້ນະທຸກຄົນ. ຂຶ້ນຢືນຂຶ້ນເດີນໄມ່ໄດ້ ຕ້ອງໄດ້ໃຊ້ວິທີການມຸດລອດໄປ. ນີ້ທຸກຄົນ ໃນຫ້ອງໂຖງທີ່ວ່າເຈີຫ້ອງ ສາມາດຢືນພັກໄດ້ນະທຸກຄົນ. ຈຸດໃດແຄບກໍໄປທຳການເຄຍທຸກຄົນ. ມາ ຫຼັງຈາກທີ່ທຳງານໜັກຕັ້ງແຕ່ຊ່ວງບ່າຍໆທຸກຄົນ ເຂົ້າໄປໃນຖ້ຳກໍເຂົາບອກວ່າໜາວແຮງ ອອກມາຕ້ອງໄດ້ໃຊ້ຟອຍຫໍ່ຕົວ ເພື່ອຈະເອົາຄວາມອຸ່ນກັບມາ. ອັນນີ້ກໍເປັນທີມງານຈາກລາວທຸກຄົນ ນ້ອງເມື່ອກີ້ເລີຍນະ ເຂົາຂຶ້ນມາແລ້ວກໍມາຟິງແດດ ກໍມີທີມງານຈາກປະເທດໄທເຂົ້າມາຢອກລໍ້ຕະຫຼອດທຸກຄົນ. ນ້ອງຄົນນີ້ກໍມື້ວານນີ້ກໍມີອາການໝົດແຮງນະ ຕ້ອງໄດ້ເພີ່ມອົກຊີເຈນ. ຈັ່ງໃດກໍສູ້ໆນະ ພີ່ນ້ອງໄທລາວເຮົາຊ່ວຍກັນເຕັມທີ່ທຸກຄົນ. ບ່າວພິມເຫັນແລ້ວກໍປຶ້ມໃຈແຮງ ເພາະວ່າມັນເປັນຄວາມສຸກທີ່ເຮົາບອກກັນບໍ່ຖືກນະ. ຂໍໃຫ້ພາບທຸກຢ່າງມັນ ບັນຍາຍເອງ ບັນຍາຍໃຫ້ທຸກຄົນໄດ້ເຫັນເອງນະ ກັບການຊ່ວຍເຫຼືອຄັ້ງນີ້ ກັບການຮ່ວມມືກັນຄັ້ງນີ້ ບໍ່ວ່າຈາກປະເທດໄທ ຈາກປະເທດລາວ ທຸກໜ່ວຍງານກັນເລີຍ. ໄທຄືໜ່ວຍປະຕິບັດງານຢູ່ໃນຖ້ຳ ສ່ວນທີມງານລາວກໍຄືເປັນຝ່າຍສະໜັບສະໜູນຢູ່ດ້ານຫຼັງ ສົ່ງທຸກຢ່າງໃຫ້ທີມງານຈາກປະເທດໄທ ຕ້ອງການອະໄລກໍຕ້ອງ ລີບດ່ວນເອົາໃຫ້ໄດ້ເຕັມທີ່. ລ່າສຸດກໍມີການຂົນເອົາເຈວ ຫຼືວ່າເຢລລີ ເຢລລີທີ່ວ່າເປັນອາຫານເສີມ ອາຫານທີ່ວ່າກິນງ່າຍໆເບົາໆ ໃຫ້ກັບຄົນທີ່ຕິດໃນຖ້ຳນະທຸກຄົນ. ບິນຕົງໄປເອົາຢູ່ທີ່ວຽງຈັນນະ ເອົາເຮລິຄອບເຕີຂອງທະຫານໄປ ແລ້ວກໍຂົນກັບມາພ້ອມກັບຢາຮັກສາມາໃຫ້ທັນທ່ວງທີ ແລ້ວກໍໄວມາກທຸກຄົນ. ນີ້ຄືທາງຝັ່ງລາວຈັດໃຫ້ນະ ເປັນຄົນໜູນຫຼັງ ແລ້ວກໍຝັ່ງໄທກໍຈັດການເຄຍໜ້າງານທຸກຄົນ. ຂອບຄຸນຫຼາຍໆຄົນ ດຽວອັບເດດໃຫ້ຕໍ່ ດຽວວ່າຈະຄົ້ນພົບສອງຄົນເມື່ອໄຫຼ່ນະ ວັນພຸ່ງນີ້ ຫຼືວ່າພຸ່ງນີ້ອາດຈະເອົາຫ້າຄົນອອກມາກ່ອນ ກໍລໍຖ້າຕິດຕາມທຸກຄົນ. ຂອບຄຸນຫຼາຍໆ ດຽວພິມອັບເດດໃຫ້ດູແນ່ນອນນະທຸກຄົນ. ຂອບຄຸນຈິງໆເດີ້.